ପିଲାମାନେ ପାଠ ପଢ଼ିବା ମଜା କରିବା ଚ୍ୟାନେଲକୁ ସମସ୍ତଙ୍କୁ ସ୍ୱାଗତ। ପିଲେ ଗୋଟେ ସମତଳରେ ଗୋଟେ ବୃତ୍ତ ଓ ଗୋଟେ ସରେଖାକୁ ଯଦି ଆମକୁ ଅଙ୍କନ କରିବାକୁ କୁହାଯାଏ ତାହେଲେ ଆମେ ଏଇ ତିନି ପ୍ରକାର ଚିତ୍ର ଅଙ୍କନ କରିପାରିବା। ତାହେଲେ ଚାଲ ଦେଖିବା ଆମକୁ କି ପ୍ରକାର ଅବସ୍ଥିତି ଗୁଡ଼ିକ ମିଳୁଛି। ପ୍ରଥମ ଚିତ୍ର ଗୁଡ଼ିକ ଲକ୍ଷ୍ୟ କର। ଏଠାରେ ଏଲ୍ ରେଖା ଏବଂ ABC ବୃତ୍ତର କୌଣସି ସାଧାରଣ ବିନ୍ଦୁ ଅଛି କି? ହଁ ପିଲାମାନେ, ତମେ ବିଲକୁଲ ଠିକ୍ ଉତ୍ତର ଦେଲ। ଏଠାରେ ଏଲ୍ ରେଖା ଓ ABC ବୃତ୍ତର କୌଣସି ସାଧାରଣ ବିନ୍ଦୁ ନାହିଁ। ତେଣୁ ଏ କ୍ଷେତ୍ରରେ ଆମେ ଏଲ୍ ରେଖାକୁ ABC ବୃତ୍ତର ବହିସ୍ଥ ରେଖା ବୋଲି କହିବା, ବା ଏଲ୍ ରେଖା ABC ବୃତ୍ତର ବହିସ୍ଥ ଅଟେ। ଏବଂ ଆମେ ଆହୁରି ମଧ୍ୟ କହିପାରିବା ଏଲ୍ ରେଖା ଓ ABC ବୃତ୍ତ ଏମାନେ ପରସ୍ପର ଅଣଛେଦି ଅଟନ୍ତି। ଚାଲ ଦ୍ୱିତୀୟ ଚିତ୍ରଟି ଦେଖିବା। ଏଲ୍ ରେଖା ଏବଂ ABC ବୃତ୍ତ, ତାଙ୍କୁ ଲକ୍ଷ୍ୟ କର। କହିଲେ ଦେଖି ପିଲେ, ଏଲ୍ ରେଖା ABC ବୃତ୍ତକୁ କ'ଣ ଛେଦ କରୁଛି କି? ହଁ ପିଲାମାନେ, ତମେ ବିଲକୁଲ ଠିକ୍ ଉତ୍ତର ଦେଲ। ଏଲ୍ ରେଖା ABC ବୃତ୍ତକୁ ଛେଦ କରୁଛି। ତାହେଲେ କହିଲେ ଦେଖି, ଏଠାରେ ଏଲ୍ ରେଖା ABC ବୃତ୍ତକୁ କେତୋଟି ବିନ୍ଦୁ ଛେଦ କରୁଛି? ଆରେ ବା, ତମେ ତ ବିଲକୁଲ ଠିକ୍ ଉତ୍ତର ଦେଲ। ଏଲ୍ ରେଖା ABC ବୃତ୍ତକୁ ଦୁଇଟି ବିନ୍ଦୁ ଛେଦ କରୁଛି, ତାହା ହେଉଛି P ଓ Q ବିନ୍ଦୁ। ତାହେଲେ ପିଲେ, ଏ କ୍ଷେତ୍ରରେ ଏଲ୍ ରେଖାକୁ ABC ବୃତ୍ତର ଛେଦକ ରେଖା କୁହାଯାଏ। ଏବଂ ଆହୁରି ମଧ୍ୟ ଆମେ କହିପାରିବା ଏଲ୍ ରେଖା ABC ବୃତ୍ତ ପରସ୍ପର ଛେଦି ଅଟନ୍ତି। ଏବେ ଚାଲ ତୃତୀୟ ଚିତ୍ରଟିକୁ ଦେଖିବା। ଆଚ୍ଛା ପିଲେ, କହିଲେ ଦେଖି, ଏଠାରେ ଏଲ୍ ରେଖା ଓ ABC ବୃତ୍ତର କୌଣସି ସାଧାରଣ ବିନ୍ଦୁ ଅଛି କି? ହଁ ପିଲାମାନେ, ତମେ ବିଲକୁଲ ଠିକ୍ ଉତ୍ତର ଦେଲ। ଏଠାରେ ଏଲ୍ ରେଖା ଓ ABC ବୃତ୍ତର ଗୋଟିଏ ମାତ୍ର ସାଧାରଣ ବିନ୍ଦୁ ଅଛି, ଏବଂ ସେ ବିନ୍ଦୁଟି ହେଉଛି କିଏ? ଟି ବିନ୍ଦୁ। ଆମେ ଲକ୍ଷ୍ୟ କରୁଛେ ଏଠି ଟି ବିନ୍ଦୁ। ତାହେଲେ ପିଲେ, ଏଠାରେ ଆମେ କହିପାରିବା ABC ବୃତ୍ତ ଓ ଏଲ୍ ରେଖାର ଛେଦ ବିନ୍ଦୁଟି ହେଉଛି ଟି। କିନ୍ତୁ ପିଲେ, ଯଦି ଗୋଟିଏ ବୃତ୍ତ ଓ ଗୋଟେ ସରେଖା ପରସ୍ପରକୁ ଗୋଟିଏ ବିନ୍ଦୁରେ ଛେଦ କରନ୍ତି, ସେତେବେଳେ ସେମାନଙ୍କ ସାଧାରଣ ବିନ୍ଦୁକୁ ଆମେ ଛେଦ ବିନ୍ଦୁ ନ କହି ସ୍ପର୍ଶ ବିନ୍ଦୁ ବୋଲି କହିବା। ତାହେଲେ ପିଲେ, ଆମେ କାହାକୁ ସ୍ପର୍ଶ ବିନ୍ଦୁ କହିପାରିବା? ଗୋଟିଏ ବୃତ୍ତ ଓ ଗୋଟିଏ ସରେଖାର ଯଦି ଗୋଟିଏ ମାତ୍ର ସାଧାରଣ ବିନ୍ଦୁ ଥାଏ, ତେବେ ସେ ସାଧାରଣ ବିନ୍ଦୁକୁ ସେମାନଙ୍କ ସ୍ପର୍ଶ ବିନ୍ଦୁ ବୋଲି କୁହାଯାଏ। ଏବଂ ହଁ, ସେହି ସରେଖାକୁ ବୃତ୍ତଟିର ସ୍ପର୍ଶକ ବୋଲି କୁହାଯିବ। ପିଲା, ଏଠି ଆଉ ଛେଦକ ବୋଲି ଆମେ କହିବାନି, ଏଠି ଆମେ ସ୍ପର୍ଶକ ବୋଲି କହିବା। ତାହେଲେ ପିଲେ, ଆଜିର ଆଲୋଚ୍ୟ ବିଷୟ ହେଉଛି ବୃତ୍ତର ସ୍ପର୍ଶକ। ବୃତ୍ତର ସ୍ପର୍ଶକ। ତାହେଲେ ପିଲେ, ଚାଲ ସ୍ପର୍ଶକ କାହାକୁ କୁହନ୍ତି ତାର ସଂଜ୍ଞାଟିକୁ ଲେଖିବା। ସମସ୍ତେ ଖାତା କଲମ ବାହାର କରି ଲେଖ। ସଂଜ୍ଞା। ଗୋଟିଏ ସମତଳରେ ଅଙ୍କିତ ଗୋଟିଏ ବୃତ୍ତ ଓ ଗୋଟିଏ ସରଳ ରେଖାର ଗୋଟିଏ ମାତ୍ର ଛେଦବିନ୍ଦୁ ଥିଲେ ଛେଦବିନ୍ଦୁ ବା ସାଧାରଣ ବିନ୍ଦୁ ଥିଲେ ଉକ୍ତ ରେଖାକୁ ସେହି ବୃତ୍ତର ଏକ ସ୍ପର୍ଶକ ବୋଲି କୁହାଯିବ। ଏବଂ ସେମାନଙ୍କ ସାଧାରଣ ବିନ୍ଦୁକୁ
संपृक्त स्पर्शकर स्पर्श बिंदु बोली कहुजिबो। ताले पिले आमे कौन लिखिले चला आउ थे पढ़िबा। गोटे समतल अंकित गोटे वृत्त और गोटे सरेखार गोटे मात्र छेदबिंदु बा साधारण बिंदु थिले उक्त रेखा को सही वृत्तर एक स्पर्शक बोली कहुजिबो एवं सेमानकर साधारण बिंदु को संपृक्त स्पर्शकर स्पर्श बिंदु बोली कहुजिबो। ताले पिले आमे एठी कहि परिबा एल रेखा होची एबीसी वृत्तर स्पर्शक एवं टी बिंदु होची एल रेखा उपरिस्थ एबीसी वृत्तर स्पर्श बिंदु। तारे पिले मु एठे गोटे वृत्त अंकन करिछि एवं तार एक स्पर्शक मध्य अंकन करिछि। एठार लक्ष्य कर एल रेखा एबीसी वृत्त को टी बिंदु स्पर्श करुछि। ओ हेउछि एबीसी वृत्तर केंद्र एवं एल रेखा उपरे टी बिंदु भिन्न अन्य एक बिंदु हेउछि क्यू बिंदु। ताले पिले एठारे टी होउछि स्पर्श एल स्पर्शक उपरिस्थ स्पर्श बिंदु एवं ओ हेउछि वृत्तर केंद्र तेणु ओटी को स्पर्श बिंदुगामी व्यासार्ध बोली कहुजिबो। तार संज्ञा आदि पचरा जाए आमे कौन कहिबा वृत्तर केंद्र और स्पर्श बिंदु को जोग करथिबा रेखाखंड को उक्त वृत्तर एक स्पर्श बिंदुगामी व्यासार्ध बोली कहुजिबो। एठारे ओ हेउछि एबीसी वृत्तर केंद्र एल रेखा एबीसी वृत्त को टी बिंदु रे स्पर्श करे एवं ओटी रेखाखंड हेउछि एबीसी वृत्तर एक स्पर्श बिंदुगामी व्यासार्ध। कौनसी वृत्तर एक स्पर्शकर स्पर्श बिंदु भिन्न अन्य समस्त बिंदु उक्त वृत्तर बहिस्थ अटନ୍ତି। पिले लक्ष्य रख एल रेखा होछि एबीसी वृत्तर एक स्पर्शक। एठरे एल रेखा वृत्त को टी बिंदु रे स्पर्श करे तेणु ये जो टी बिंदु को छाड़ी एठरे टी बिंदु होछि एल रेखा और एबीसी वृत्तर साधारण बिंदु। ताले गोटे स्पर्शकर से कौन कहला गोटे स्पर्शकर वृत्तर एक स्पर्शकर स्पर्श बिंदु भिन्न अन्य समस्त बिंदु उक्त वृत्तर बहिस्थ अटନ୍ତି। देख एठरे एल रेखा उपरिस्थ स्पर्श बिंदु होछि टी वृत्तर स्पर्श बिंदु टी टी भिन्न एल रेखा उपरे थिबा अन्य एक बिंदु होछि क्यू बिंदु। तेणु पिले एठारे क्यू बिंदु एबीसी वृत्तर बहिस्थ बिंदु अटे। वृत्तर स्पर्शक संबंधी चाल गोटे उपपाद्य को प्रमाण करिबा। तार उपपाद्यटी होछि गोटे वृत्तर एक स्पर्शक यार स्पर्श बिंदुगामी व्यासार्ध प्रति लंब। पिले ये चित्रटू लक्ष्य कर एठारे एबीसी वृत्तर स्पर्शक रेखाटी होछि एल रेखा जहाँकि वृत्त को पी बिंदु स्पर्श करे एवं वृत्तर एबीसी वृत्तर केंद्र होछि ओ एवं ओपी होछि स्पर्श बिंदुगामी व्यासार्ध। क्यू बिंदु एल रेखा उपरिस्थ पी बिंदु भिन्न अन्य एक बिंदु। ताले पिले उपपाद्यटी को प्रमाण करिया हेले प्रथमे हमको सामान्य कथन लिखियो पड़े। तेणु उपपाद्य सामान्य कथनटी आम प्रश्न आम थब आम प्रमाण कर जे पर जहाँ भी लिखा आम सामान्य कथन लिखा तापर यह प्रमाण करने कौन दत्त अच्छी चल आम लिखा। एठारे दत्तटी होची एबीसी वृत्तर केंद्र हेउछि ओ एल रेखा एबीसी वृत्त को पी बिंदु रे स्पर्श करे। ओपी रेखाखंड हेउछि उक्त वृत्तर स्पर्श बिंदुगामी व्यासार्ध अटे। वृत्तर एक ये एक लिखा वृत्तर एक स्पर्श बिंदुगामी व्यासार्ध। ताले बेले आमको एठारे कौन प्रमाण कर हम चलो आम प्रामाण्य लिखा।
ପ୍ରାମାଣ୍ୟ। ଏଠାରେ ପ୍ରମାଣ କରିବା ହେବ ଯେ ଓପି ରେଖାଖଣ୍ଡ ଲମ୍ବ ଏଲ୍ ରେଖା। ତେବେ ଚାଲ ଏହା ପ୍ରମାଣଟିକୁ କରିବା। ପ୍ରମାଣ ପିଲେ ପ୍ରମାଣଟିକୁ କରିବା ପୂର୍ବରୁ ପ୍ରଥମେ ଟିକେ ବୁଝିବା ଏ ପ୍ରମାଣଟିକୁ ଆମେ କେମିତି କରିବା। ଏଠାରେ ଚିତ୍ରଟିକୁ ଲକ୍ଷ୍ୟ କର। ଏଠାରେ ଯେଉଁ କ୍ୟୁ ବିନ୍ଦୁ ଲକ୍ଷ୍ୟ କରୁଛ ଏହା ହେଉଛି ଏଲ୍ ରେଖା ଉପରିସ୍ଥ ପି ବିନ୍ଦୁ ଭିନ୍ନ ଅନ୍ୟ ଯେକୌଣସି ଏକ ବିନ୍ଦୁ। ତେଣୁ ଏଠାରେ କ୍ୟୁ ବିନ୍ଦୁଟି ବୃତ୍ତର ଏକ ବହିଷ୍ଠ ବିନ୍ଦୁ ହେବ। ପିଲେ ଆମେ ଜାଣିଛେ ଯେ ବୃତ୍ତର କେନ୍ଦ୍ର ଠାରୁ ଏହାର ବହିଷ୍ଠ ବିନ୍ଦୁର ଦୂରତା ବୃତ୍ତର ବ୍ୟାସ ଠାରୁ ବୃହତ୍ତର ଅଟେ। ତ ଆମେ ଲେଖିପାରିବା OQ ଗ୍ରେଟର ଦେନ୍ OP। ଯେହେତୁ OP ରେଖାଖଣ୍ଡ ହେଉଛି ବୃତ୍ତର ଏକ ବ୍ୟାସାର୍ଦ୍ଧ, ମାତ୍ର କ୍ୟୁ ବିନ୍ଦୁ ହେଉଛି ଏଲ୍ ରେଖା ଉପରିସ୍ଥ ପି ବିନ୍ଦୁ ଭିନ୍ନ ଅନ୍ୟ ଯେକୌଣସି ଏକ ବିନ୍ଦୁ। ତେଣୁ କ୍ୟୁ ବିନ୍ଦୁର ଯେକୌଣସି ଅବସ୍ଥାନ ପାଇଁ OQ ଗ୍ରେଟର ଦେନ୍ OP ହେବ। ପିଲେ ଆମେ ଆଉ ଗୋଟେ କଥା ଜାଣିଛେ, ଗୋଟେ ରେଖାଖଣ୍ଡର ବହିଷ୍ଠ ବିନ୍ଦୁରୁ ଉକ୍ତ ରେଖାଖଣ୍ଡ ପ୍ରତି ଯେତେ ଗୁଡ଼ାଏ ରେଖାଖଣ୍ଡ ଆମେ ଅଙ୍କନ କରିବା ବା ଗୋଟେ ସରେଖାରେ ଆମେ କହିପାରିବା, ଗୋଟେ ସରେଖାରେ ବି କହିପାରିବା, ଗୋଟେ ସରେଖାର ଏକ ବହିଷ୍ଠ ବିନ୍ଦୁରୁ ସେହି ରେଖା ପ୍ରତି ଯେତେ ଗୁଡ଼ାଏ ରେଖାଖଣ୍ଡ ଆମେ ଅଙ୍କନ କରିବା ସେହି ରେଖାଖଣ୍ଡ ମାନଙ୍କ ମଧ୍ୟରେ କ୍ଷୁଦ୍ରତମ ଦୈର୍ଘ୍ୟ ବିଶିଷ୍ଟ ରେଖାଖଣ୍ଡଟି ହେଉଛି ସେହି ରେଖା ପ୍ରତି ଲମ୍ବ ଅଟେ। একথা বুঝিগল পিলে। এই কথার প্রয়োগ এই উপায়ে করা যাব। পি বিন্দু ভিন্ন এল রেখা উপরিস্থ अन्य जेकोसी एक बिंदु क्यू एबीसी वृत्तर बहिस्थ अटे। अतएव OQ ग्रेटर देन OP। जेहेतु OP रेखाखंड हेउछि एबीसी वृत्तर एक व्यासार्ध। पिले आम कौन लिखले एठी पी बिंदु भिन्न एल रेखा उपरिस्थ अन्य जेकोसी एक बिंदु क्यू एबीसी वृत्तर बहिस्थ अटे। तेणु आम जाने बहिस्थ बिंदुर दूरता केन्द्र बिंदु ठाରୁ वृत्तर बहिस्थ बिंदु दूरता सब तार व्यासार्ध बड़ हम। तेणु आम लिखिपर अतएव OQ ग्रेटर देन OP। जेहेतु OP रेखाखंड होउछि एबीसी वृत्तर एक व्यासार्ध, मात्र क्यू बिंदु हेउछि एल रेखा उपरिस्थ पी बिंदु भिन्न अन्य जेकोसी एक बिंदु। तेणु क्यू बिंदुर जेकोसी अवस्थान पाई क्यू बिंदुर जेकोसी अवस्थान पाई OQ ग्रेटर देन OP हेब।
বা OP ଲେସ୍ ଦ୍ୟାନ୍ OQ ହେବ। ପିଲେ ଆମେ ଜାଣିଛେ ଗୋଟେ ରେଖାର ବହିସ୍ଥ ବିନ୍ଦୁରୁ ଉକ୍ତ ରେଖା ପ୍ରତି ଯେତେ ଗୁଡ଼େ ରେଖାଖଣ୍ଡ ଅଙ୍କନ କରାଯିବ ସେମାନଙ୍କ ମଧ୍ୟରେ କ୍ଷୁଦ୍ରତମ ଦୈର୍ଘ୍ୟ ବିଶିଷ୍ଟ ରେଖାଖଣ୍ଡ ହେଉଛି ଉକ୍ତ ରେଖା ପ୍ରତି ଲମ୍ବ। ଅର୍ଥାତ୍ O ବିନ୍ଦୁରୁ L ରେଖା ପ୍ରତି ଅଙ୍କିତ ରେଖାଖଣ୍ଡ ମାନଙ୍କ ମଧ୍ୟରେ OP ରେଖାଖଣ୍ଡ ର ଦୈର୍ଘ୍ୟ ক্ষুদ্রতম ହେବ। অতএব OP লম্ব L রেখা। প্রমাণিত।